ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ، ܐܝܟܐ ܕܝܬܘܢ. ܒܬ ܐܬܚ ܩܐܠܘܟܘܢ ܚܕܒܫܒܐ ܕܬܪܝ ܕܩܝܡܬܐ، ܗܘ ܕܟܐ ܦܐܫ ܩܪܝܐ ܚܕܒܫܒܐ ܚܕܬܐ. ܘܩܡܘ ܟܐ ܦܐܫ ܩܪܝܐ ܚܕܒܫܒܐ ܚܕܬܐ ܝܢ ܚܕܒܫܒܐ ܣܡܘܩܐ ܝܐܡܪܝ ܗܘܘ ܠܗ ܚܕܟܡܐ؟ ܚܕܒܫܒܐ ܚܕܬܐ ܗܘ ܕܝܠܗ ܒܝܗ، ܐܝܟ ܕܝܠܗ ܡܚܙܘܝܐ ܐܘܢܓܠܝܘܢ، ܓܠܐ ܠܗ ܡܪܢ ܥܠ ܓܢܗ ܩܐ ܬܠܡܝ̈ܕܐ. ܐܝܐ ܚܕ. ܡܢܕܝ ܬܪܝ، ܐܒܗ̈ܬܐ ܡܬܘܝܐ ܝܢܐ ܩܕ ܫܪܚ ܚܝܘܬܐ ܚܕܬܐ ܥܡ ܡܪܢ، ܒܠܒܫܬܐ ܚܕܬܐ، ܐܝܟ ܕܝܘܚ ܒܚܙܝܐ ܡܢ ܥܘܢܝܬܐ ܕܪ̈ܙܐ، ܠܒܫܬܢ ܝܠܗ ܡܫܝܚܐ، ܗܘܝܐ ܥܠ ܗܕܡܢ، ܦܓܪܢ ܘܪܘܚܢ ܗܘܐ ܦܠܚܐ ܒܩܕܝܫܘܬܐ ܘܕܟܝܘܬܐ. ܡܢܕܝ ܬܠܬܐ ܝܠܗ ܡܘܕܝܢܘܬܐ ܒܩܝܡܬܐ ܕܡܪܢ ܡܢ ܒܝܬ ܡܝ̈ܬܐ، ܕܡܘܕܘܝܐ ܝܘܚ ܘܗܡܘܢܐ ܝܘܚ ܕܩܝܡܐ ܝܠܗ ܡܪܢ. ܡܢ ܗܕܟܐ ܘܠܝܬܐ ܝܠܗ ܕܚܝܚ ܒܚܝܘܬܐ ܚܕܬܐ، ܒܚܕܒܫܒܐ ܚܕܬܐ، ܒܩܘܠܐ ܚܕܬܐ، ܘܕܡܐ ܠܐ ܕܦܐܪ̈ܐ ܘܠܐ ܕܥܪ̈ܒܐ ܘܠܐ ܕܚܝܘܢ̈ܐ، ܐܠܐ ܕܡܐ ܕܒܪܘܢܐ ܕܐܠܗܐ ܝܚܝܕܝܐ، ܡܪܢ ܘܐܠܗܢ ܝܫܘܥ ܡܫܝܚܐ، ܐܬ ܝܗܒܠ ܠܗ ܚܝ̈ܐ ܩܐ ܕܐܢܝ ܕܗܡܢܝ ܘܥܒܕܝ ܪܙܝܘܬܗ ܘܚܝܝ ܒܗܡܙܡܢ̈ܐ ܘܪܙܝܘܬܗ. ܘܓܘ ܕܐܗܐ ܚܕܒܫܒܐ ܐܚܘܢܘ̈ܬܝ، ܐܝܟ ܕܐܡܝܪܢ، ܝܠܗ ܓܠܝܢܐ ܕܡܪܢ ܩܐ ܬܠܡܝ̈ܕܐ، ܕܓܠܐ ܠܗ ܩܐ ܬܐܘܡܐ، ܡܪܝ ܬܐܘܡܐ ܫܠܝܚܐ، ܙܐ ܩܕ ܗܡܢ ܗܘܐ ܕܐܡܝܪܗ ܡܪܝ ܘܐܠܗܝ. ܘܓܘ ܕܐܗܐ ܚܕܒܫܒܐ ܙܐ ܐܚܘܢܘ̈ܬܢ ܗܢܕܘܝ̈ܐ ܕܗܢܕܘ، ܕܥܕܬܐ ܕܗܢܕܘ، ܟܐ ܐܙܠܝ ܠܛܘܪܐ ܕܡܠܝܐܬܘܪ ܓܘ ولاية ܕܟܝܪܠܐ، ܬܡܐ ܓܘ ܬܝܡܢܐ ܕܗܢܕܘ، ܟܐ ܐܙܠܝ ܬܡܐ ܣܒܒ ܥܒܕܝ ܠܗ زيارة، ܝܠܗ ܗܘܝܬܐ ܝܠܗ ܚܕ زيارة ܩܐܠܗܘܢ. ܟܐ ܗܡܢܝ ܗܘܘ ܡܪܝ ܬܐܘܡܐ ܫܠܝܚܐ ܕܦܝܫܠܗ ܬܡܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܒܨܘܡܐ ܓܘ ܕܗܘ ܛܘܪܐ. ܡܢ ܗܕܟܐ ܐܝܬܠܗ ܚܕ ܫܘܦܐ ܪܒܐ ܓܘܪܐ ܩܐ ܥܕܬܐ ܕܗܢܕܘ، ܥܕܬܐ ܕܝܢ ܓܘ ܗܢܕܘ، ܕܡܙܝܚܝ ܠܗ. So، ܒܚܙܝܐ ܝܘܚ ܥܘܢܝܬܐ ܕܩܢܟܐ ܫܪܘܝܐ ܝܠܗ ܒܡܪܐ ܕܟܠܢ، ܘܩܠܗ ܗܕܟܐ ܝܠܗ: ܗܝ ܗܘܬ ܠܪܫܐ ܕܒܢܝܢܐ، ܩܝܡܬܟ ܡܪܢ ܚܝܐ ܗܘܐ، ܠܓܢܣܐ ܕܐܢܫܐ ܕܐܒܕ ܗܘܐ. ܩܐ ܡܘܬܢܟ ܡܚܝܩܢܐ ܒܚܝܠܐ ܪܒܐ ܕܨܠܝܒܟ، ܘܫܠܚ ܘܫܕܘܚ ܗܢܦܘܬܐ ܘܛܥܝܐ ܟܠܗ ܕܒܬܟܪܐ، ܘܥܒܪܘܟ ܘܣܓܘܕ ܠܗ ܠܚܕ ܐܝܬܝܐ، ܒܥܒܪܐ ܚܝ̈ܐ ܦܪܩ ܥܠܡܐ. ܘܫܘܒܚܐ ܕܝܗ ܗܪ ܕܗܘ ܩܠܐ ܝܠܗ ܕܡܪܐ ܕܟܠܢ، ܪܒܐ ܩܠܐ ܝܕܝܥܐ ܝܠܗ. ܚܪܬܐ ܐܝܬܠܢ ܐܚܘܢܘ̈ܬܢ ܥܘܢܝܬܐ ܕܪ̈ܙܐ ܒܡܫܝܚܐ ܐܦܢܝ ܠܥܢܐ، ܒܙܡܪܢ ܒܩܠܐ ܕܡܪܝܐ ܥܕܬܟ ܒܘܣܢܝܐ ܝܠܗ، ܝܢ ܒܥܝܬܘܢ ܙܡܪܝܬܘܢ ܒܩܠܐ ܡܫܚܐ، ܩܠܐ ܥܝܕܝܐ ܒܟܝܦܘܟܘܢ ܝܠܗ. ܘܗܕܟܐ ܟܐ ܦܐܫ ܙܡܝܪܐ: ܐܬܚܝܠ ܢܬܥܫܠ ܠܒܟܘܢ، ܐܙܕܗܪܘ ܠܐ ܬܚܛܘܢ، ܐܦܢ ܫܠܚܬܘܢ ܢܟܬܝܟܘܢ ܗܢܐ ܒܪܝܐ، ܐܠܐ ܬܫܠܚܘܢ ܐܨܠܘܟܘܢ ܓܘܝܬܐ ܥܡܝܕܐ. ܐܢ ܕܝܠܗ ܗܢܐ ܙܝܢܐ ܟܣܝܐ ܠܒܝܫܝܬܘܢ، ܡܚܫܘܠܐ ܕܢܣܝܘܢܐ ܣܓܝܐ ܠܐ ܢܚܣܢܟܘܢ. ܕܝܕܥܝܬܘܢ ܐܝܠܝܢ ܡܠܐ ܫܡܥܝܬܘܢ، ܕܝܕܥܝܬܘܢ ܘܕ ܡܢ ܕܒܚܐ ܚܝܐ ܐܟܠܬܘܢ. ܐܙܕܗܪ ܡܢ ܒܝܫܐ ܕܠܡܢ ܫܪܥܟܘܢ ܐܝܟ ܕܐܦܠ ܐܕܡ، ܢܘܗܪ̈ܝܐ ܢܦܠܟܘܢ ܠܗܝ ܡܠܟܘܬܐ ܫܒܝܚܬܐ. ܠܗܘ ܓܪ ܢܟܪܝ ܘܡܢ ܦܪܕܝܣܐ ܠܐ ܐܬܐ ܘܨܒܐ ܠܡܢܟܪܝܘܗܝ، ܘܥܠ ܗܕܐ ܓܗܐ ܥܡܢ ܘܐܬ ܡܫܝܚܐ. ܕܒܪܘܚܐ ܩܕܝܫܐ ܫܪܪ ܢܦܫܬܐ ܕܟܠܢ. ܘܠܡܪܢ ܫܘܒܚܐ ܬܫܒܘܚܬܐ. ܥܘܢܝܬܐ ܕܥܪܘܒܬܐ ܕܝܠܗ ܡܚܙܘܝܐ ܡܢ ܕܘܠܡܘܬܐ ܥܘܢܝܬܐ ܕܪ̈ܙܐ، ܩܠܐ ܕܠܐܟܐ ܩܪܝܢܢ، ܘܐܝܬܠܗ ܬܠܬܐ ܩܠܢ̈ܐ. ܐܒܪܟ ܠܡܪܝܐ ܒܟܠ ܙܒܢ، ܒܪܝܟ ܗܘ ܕܒܩܝܡܬܗ ܩܢܐ ܠܒܒܐ ܠܓܢܣܐ ܕܡܝܘܬܐ. ܩܠܐ ܬܪܝܢܐ: ܘܒܪܝܟ ܗܘ ܫܡܐ ܕܐܝܩܪܐ ܠܥܠܡ، ܒܪܝܟ ܗܘ ܕܒܩܝܡܬܗ ܩܢܐ ܠܒܒܐ ܠܓܢܣܐ ܕܡܝܘܬܐ. ܩܠܐ ܬܠܝܬܝܐ. ܒܪܝܟ ܕܒܩܝܡܬܗ ܐܩܢܝ ܠܗ ܒܒܐ ܠܓܢܣܐ ܕܡܝܘܬܗ. ܘܠܡܪܢ ܫܘܒܚܐ ܘܐܝܩܪܐ ܒܟܠ ܙܒܢܐ ܘܥܕܢܐ. ܘܗܘܐ ܒܪܝܟܐ ܚܕܒܫܒܐ ܚܕܬܐ ܥܠܘܟܘܢ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܕܟܪܝܬܘܢ ܠܝ ܓܘ ܨܠܘܬܘܟܘܢ ܐܚܘܢܘ̈ܬܝ. ܬܚܘܬ ܕܐܝܐ video ܐܝܬ link ܕܦܘܫܩ ܪܙܐ، ܒܫܪܚ ܡܨܠܘܝܐ ܐܘܦ ܐܢܝ ܐܙܐ video. ܡܨܝܬܘܢ ܥܕܢܐ ܙܐ ܡܨܠܝܬܘܢ ܠܗ، ܓܫܩܝܬܘܢ ܠܗ، ܝܠܦܝܬܘܢ ܡܢܗ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܕܟܪܝܬܘܢ ܠܝ ܓܘ ܨܠܘܬܘܟܘܢ. ܕܝܪܐ ܝܘܓܢ.